သီႏသဲင်ႏဝေင်ꩻနယ်ႏ ထုံဖါလဲင်ယို တောဝေင်ꩻ တညာတဝ်းလဲ့ ဒီမိုကရေစီအစိုႏရသက်တန် နီဗာႏလွုမ် ပြွူႏဖြိုရေꩻ တတွိုႏလွဉ်ဖိုတဝ်းသွူ။ အထျꩻနဝ်ꩻ တဖူꩻ တထာ တျာႏမေႏဖုံႏယို လိုꩻတန်တာႏဝွန်ႏအဝ်ႏသားဖုံႏတဲ့နဝ်ꩻ လွတ်တောႏနမ်းခြောင်ꩻသီးဖုံႏတဲ့နဝ်ꩻ လင်ꩻကွင်ꩻထွားဖေႏဖိုလဲ့ ဗာႏတွိုႏယိုခါ တမာꩻဖေႏတဝ်းဒွိုန်းတဲင် ဒုံသားဖုံႏ အဝ်ႏမော့ꩻရောင်ꩻအယပ်ꩻအခုဲင်ႏတဲ့ ဒေါ့ꩻရိုꩻနုဲင်းနဝ်ꩻသွူ။ နီသွဉ်းသီး ပခမ်းခါခိန်ႏ ဗနဲ ခမ်းမိဉ်ႏလို့ခုခုငါနဝ်ꩻတဲ့ ဗနဲလိုꩻချာ အရေꩻကီꩻမိဉ်ႏအဝ်ႏ လိုꩻမူႏဟိုဗူး အီႏလွူးပို့မꩻကအစသွူနော်။ နီသွဉ်းသီးနဝ်ꩻ ထမ်လင်ဗာႏနေ အကျောင်ꩻတရာꩻနေနဝ်ꩻ ဗနဲ နုဲင်းခမ်းသဲင်ခိန်ႏတဲ့ တွန်စက်ပေႏနေနဝ်ꩻသွူနော်။ နီသွဉ်းသီးလွေꩻနွောင်ꩻဒေါ့ꩻ မိဉ်ႏတွိုႏခမ်းခါခိန်ႏနဝ်ꩻ နီသွဉ်းသီးအယပ်ꩻခုဲင်ႏနဝ်ꩻ လိုꩻပေႏကရိုꩻနဝ်ꩻ ဗနဲ အခွိုက်နွောင်ꩻ သက်အန္တရာယ်တဲင်တွော့ꩻ နီသွဉ်းသီးထမ်လင်နေဒျာႏ။ တဖူꩻအလွေꩻ သဲင်ထွိုင်ႏထဝ်တဝ်းနဝ်ꩻ ခြွိုင်ႏသန်ꩻရေꩻ ပညာႏရေꩻ လိုꩻမုꩻရေꩻဖုံႏကားကအဝ်ႏ ထဲ့ဖွိုꩻလွေꩻဗာႏသွူ။ နဝ်ꩻသွူတကာႏတဝ်း ဒုံကိုကထန်ႏဒါႏ ကွန်တခြိုဖုံႏလဲ့ အီႏဒင်ႏစလွေꩻနဝ်ꩻ မော့ꩻပါစွဉ်အယပ်ꩻခုဲင်ႏသွူ။ ခမ်းသဲင်ခိန်ႏနဝ်ꩻ လွေꩻသဲင်အဝ်ႏလꩻလဲ့ ခမ်းခါခိန်ႏနဝ်ꩻ လွေꩻသဲင်ယပ်ꩻခုဲင်ႏငါတွော့ꩻ အဝ်ႏကော့ꩻမောင် တာႏဝွန်ႏအဝ်ႏသား လင်ꩻမာꩻဖေႏ ပြွူႏဖြိုရေꩻနုဲင်းနဝ်ꩻသွူ။ တဖူꩻနဝ်ꩻ နီသွဉ်းသီး ကမိဉ်ႏလꩻနဝ်ꩻတဲ့ မိဉ်ႏလꩻနဝ်ꩻ ယဉ်ပီတယားနဝ်ꩻတဲ့ ပီတယားနဝ်ꩻ မိဉ်ႏတလꩻနွောင်ꩻတခမ်းတဲ့ ဒါႏလုံဒါႏသဲင် ဖေႏငါ အဝ်ႏဝေင်ꩻဗာႏ နီသွဉ်းသီး ဒုံဖေႏငါတဲ့ နီသွဉ်းသီးနဝ်ꩻ ကေနပ်ဒေါ့ꩻ ဗာႏနဝ်ꩻ နီသွဉ်းသီး ဖလဲင် ဒုံဒေါမ်နဝ်ꩻတဲ့ 3 မဲင်ႏလွို မိဉ်ႏဗာႏနဝ်ꩻ ဒုံခိုနဝ်ꩻ 4 မဲင်ႏလွို ဖေႏနဝ်ꩻ ရပ်နဝ်ꩻလွို 5 မဲင်ႏ မင်္ဂလာနဝ်ꩻ မိဉ်ႏလꩻငါနဝ်ꩻ တဖူꩻနဝ်ꩻ ကော့ꩻမောင်သေသေဒျာႏ တာႏဝွန်ႏသားတဲ့ ကထဲ့ဖေႏဒျာႏ နီသွဉ်းသီးဖဲ့ꩻတဲ့ အရိုꩻဒျာႏ မဲလ မဲလတဲ့ လင်ငါ လင်ငါတဲ့ 2010 နဝ်ꩻ ကဒျာႏ နီသွဉ်းသီးနဝ်ꩻ ကော့ꩻမောင်နဝ်ꩻ မာꩻလွေꩻယိုဗာႏ 2020 တဲ့ ဗာႏချင်နဝ်ꩻ 2021 တဲ့ နီသွဉ်းသီးနဝ်ꩻ တမမိုင်တဲ့ တလꩻတဝ်း။ ထဲင်းယင်း ခမ်းသဲင်ခါနဝ်ꩻ ထီဖုံႏတဲ့ အယပ်ꩻခုဲင်ႏအဝ်ႏ ဖြေꩻသုင်ꩻဗာႏနေးတဲ့အဝ်ႏ အာႏကွိုꩻဗာႏနေး အလူႏဗွေႏသီးတဲ့အဝ်ႏနဝ်ꩻသွူ။ ဖလဲင်ဒုံခိုတွမ်ႏ ဖလဲင်ဒုံဒေါမ် လမ်းခိုပေါင် အဝ်ႏ 100 လွိုရပ်အကျောင်ꩻ သေထွာဗာႏသွူဩ။